ཇུ་ལེ། བཀྲ་ཤིས་བདེ་ལེགས། ང་དེ་རིང་ས་སྤོལ་ཡུལ་ལ་སླེབས་སེ་ཡོད། ངའི་ཡུ་ཊུབ་གཟིགས་མཁན་ནི་ལྷན་རྒྱས་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཡང་སྐྱར་འི་སྒྲུབ་ཕུག་པོ་ཨིན་ནོག་ལེ། ས་སྤོལ་ལི་སྒྲུབ་ཕུག་ཨིན་ནོག། འི་ལོ་སྟོང་ཕྲག་མང་པོ་ཆ་མཁན་ནི་དེ་ནེ་སྒྲུབ་ཕུག་ཞིག་རྙིང་པ་ཞིག་ཨིན་ནོག། ལོ་ཙཱ་བ་རིན་ཆེན་བཟང་པོའི་དུས་ལ་བཞེངས་མཁན་ཞིག་ཨིན་འདུག། དེ་ནེ་འི་ནང་ང་ཡོད་མཁན་ནི་དེ་ནེ་ལྡེབས་རིས་ཚང་མ་མ་བྱིན་རླབས་ཅན། དེ་ནེ་ཨལ་ཅི་མང་རྒྱུ་སུམ་མདའ་ལྷ་ཁང་ཚང་མའི་ནང་ཡོད་མཁན་ནི་དེ་ནེ་ང་དང་རི་མོ་ཞིག་ཀྱང་འདུག་ལེ། དེ་ནེ་འི་མ་བྱིན་རླབས་ཅན་ཞིག་འདུག། ང་ལོ་ཁ་ཅིག་སྔ་ལ་འི་ཀ་མཇལ་ལ་ཡོང་ས་ན་འི་ཙམ་ཞིག་མཇལ་ཏེ་མི་རུག་པིན། དེ་ནེ་དག་ས་འི་ཙམ་ཞིག་ཉམས་ཆག་སོང་སྟེ་འདུག། མ་སེམས་པ་སྐྱོ་མོ་ཡོང་ང་དང་སྤེ་ར་འདུག་ལེ། དེ་ནེ་འི་དག་ས་དམར་པོ་རང་དཀར་པོ་བཏང་མཁན་ནི་དེ་ང་དང་སི་བཏང་མཁན་ནི་དེ་ནེ་དེ་ནང་སྒྲུབ་ཕུག་པོ་ཙེག་ཅིག་རྒྱལ་ལ་ཙོགས་ཤིག་འདུག། འི་ཚང་མའི་སང་བཀྲ་ག་ཙོགས་ཤིག་འི་ཀ་མཆོད་མེ་ཕུལ་ཏེ་འི་ཀ་བདེ་མོ་མཛད་དེ་བོར་ཏེ་འདུག། མ་བཀའ་དྲིན་ཆེ། ཐུགས་རྗེ་ཆེ། ཡང་ཚང་མ་ང་པད་ཉམས་ཆག་སོང་སྟེ་ང་དང་སེམས་པ་མ་སྐྱོ་མོའི་སྤེ་ར་འདུག། ཡང་ང་དང་གཤམ་ཕྱོགས་ཀ་ནེ་མཇལ་ལ་སྐྱོད་མཁན་ཡོད་ན་དེ་ན་འི་སྒྲུབ་ཕུག་ཚང་མ་ཡང་མཇལ་ཐུབ་ན་མ་བསོད་ནམས་ཆེན་མོ་འདུག། མ་བྱིན་རླབས་ཆེན་མོ་འདུག་ལེ། ནེ་ས་སྤོལ་ཡུལ་ལ་ཡང་མཇལ་ལ་མ་སྐྱོད་མཁན་ནི་ཡོད་འགྲོ། ཨིན་ན་འི་སྒྲུབ་ཕུག་པོ་མཇལ་ཏེ་མེད་འགྲོ། དེ་ཚང་མ་ངའི་འི་ན་བི་ཌིའོ་བརྒྱུད་དེ་ཉེ་རང་ཀུན་མཇལ་ལ་མཛད། འི་བོ་མ་བྱིན་རླབས་ཆེན་མོ་འདུག་ལེ། ཡ་ལེ། ད་ང་དང་འི་སྒྲུབ་ཕུག་གི་ནང་མཇལ་ལ་སྐྱོད་དིན། འི་སྒྲུབ་ཕུག་པོ་སྒྲུབ་ཕུག་ཚང་མའི་སང་ཆེན་མོ་བོ་རང་འི་ནང་ཡོད་མཁན་ནི་ལྡེབས་རིས་ཚང་མ་མ་རྒྱལ་ལ་རང་བདེ་མོ་འདུག་ལེ། ཉམས་ཆག་འདི་ཙམ་ཅིག་མ་ཆག་འདུག་ལེ། གཟིགས་ས་མཛད། ང་ལོ་ཁ་ཅིག་སྔ་ལ་འི་ཀ་མཇལ་ལ་ཡོང་ས་ན་དེ་ནེ་འི་ས་སྒོ་བོ་བཅུག་སྟེ་ཡོང་འདུག་ཀུ་ལིག། དེ་ནེ་མདང་དེ་རིང་འི་ས་སྒོ་བོ་ཕེས་ཏེ་ང་དང་མཇལ་ཅེས་ཐོབ་འདུག། ཡ་ལེ། འི་སྒྲུབ་ཕུག་པོ་ཨེ་ནེ་དེ་ནེ་མཇལ་ཏེ་འདུག། འི་ནང་ཡོད་མཁན་ནི་ཨེ་ནེ་ལྡེབས་རིས་ཚང་མ་མ་བྱིན་རླབས་ཅན་ཅིག་འདུག། དེ་ནེ་འི་བོ་སྒྲུབ་ཕུག་གི་ནང་ནེ་ལྟ་ས་ན་དེ་ནེ་འི་ས་སྤོལ་ལི་ཡུལ་ལྗོངས་པོ་འི་ཟུག་ཅིག་མཇལ་འདུག། ད་འི་བོ་ཨིན་ནོག་ལེ་ལྡེབས་རིས་མཇལ་ཏེ་འདུག་མཁན་ཚང་མ། ཡ་ལེ་གཟིགས་སང་། འི་ནི་ད་འི་བོ་ས་སྤོལ་ལི་དེ་ནེ་ཡུལ་ལྗོངས་པོ།